ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 16 ፈብራይር ሰነት 2024 ቱ። እግል ዮም ለዳለ አክባር እግል እቅረብ እግልኩም ክሰልፍ ርእስ አክባር። ሔዝየት ዐድል እግል ልምሰሎ ለልሐዙ አንፋር አደብ እግል ሊደው ፊነ ቀርበት። ተህጂር ኤረትርዪን ሸባባት አተላለዮት ሕክም ሸዕብየት ገብእ። ምን ሱዳን እንዴ ሀርበው ምስር ለለአቱ እስክላ 300,000 በጽሐው። ለዐቤ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። እት ሐረት ሔዝየት ዐድል ህሌነ እት ልብሎ፣ ምን ገበይ ንዳል ለሸክፎ ድድላ ዲብ ኤረትርያ ሓክም ለሀላ ሕክም ዛልም ገብእ ለሀላ ንዳል እግሉ ተእሲር ስልቢ ወዱ ዲቡ ክም ህለው፣ እስክ ኤሪሳት መጽእ ለሀላ ረሳይል ናሽጢን ሐበረ። ሕክም ዛልም እብ ዓኒ ለከልኤካቱ ዐድል፣ እብ ንዳል ስያሰት ሌጠ እግል ትብለሱ ቀሊል ምን ገብእ፣ ሸዐብ ኤረትርያ 30 ሰነት እት ንዳል ክፋሕ ምሰላሕ ወኢከልአ እንዴ ቤለው ለናሽጢን፣ እሊ ልትሐለሞ እቡ ለህለው እግል ሸዐብ ኤረትርያ ምን ዕቡድየት ሕክም ዛልም ክም ኢለሐርር አፍሀመው። እት መጦር ሔዝየት ዐድል እንዴ ገብአው በደል ናድሎ፣ እግላ እት ንዳል ተሕሪር ምን ዕቡድየት ሻርኮ ለህለው ሸባባት እት ቃሾ ልትረአው ክም ህለው ማጽእ ለሀለ ረአይ ለአክድ። ዝያድ 30 ሰነት ሸዐብ ወወጠን ለደመረ ወለ ድዱ ትበገሰ ለቀትል ወለሰጅን ሕክም ዲክታቶር፣ እግል ክእነ መስል ሕክም ዛልም ለልትሐሬ አግቡይ ንዳል እብ በሰር ክምሰልቱ እንዴ አሸረው፣ ለምን ዳክል ወጠን እግል ልልጅኦ ለትቀሰበው ሸባባት እት ልጁእ እት እንቶም፣ እምቡታም ለህለው ንዳል አስክ ዳክል ወጠን እግል ለአንተሽር መርሐለት ለትጠልቡ ዋጅብ ወጠኒ ክምቱ አከደው። እት አልጅኦት ሸባባት ርኩዝ ለሀላ ሐሽም ሸዕብየት አስክ ናይ ደንጎበ አህዳፉ ይሐቀቀ። እሊ እት ረአስ ሸዐብ ኤረትርያ ፋርዱ ለሀለ አከይ አፍዓል ክም ኢለአትካርም እሙር ሰበት ቱ። እት ዳክል ወጠን እብ ብዝሐ ሸባባት ለፈርህ ሐሽም፣ ዲብ እለን ዝያድ 25 ሰነት ሌጠ፣ ምልዮን ለገብእ ሸዐብ አስክ ድወል ጄራን ወገርብ ክምሰል አልጅአ ልትአመር። እት ዳክል ወጠን ኩለ መናበረት ለጋፈላ፣ ለኢተአትካርም ዐስከርየት እንዴ ፈርዳ ሸዐብ ለለጅእ ለሀለ ሐሽም፣ እት ከረ ሱዳን፣ አቶብያ፣ ምስር ወሊብያ ላጅአም ለህለው ኤረትርዪን ሰላም እንዴ ከልአዮም፣ አስክላ ለኢትትከለስ ልጁእ እግል ልዋስሎ ምን አከይ አፍዓሉ ዑሩፍ ክምሰል ይሀላ ልትአመር። ተርፈም ለህለው ሸባባት እት ዐስከርየት እንዴ አተዮም፣ ኩለ ኤረትርያ ሙድን ወብሩር እንዴ ደመረ፣ እብ ዕምር ለትቀደመው ወእግሩዝ ሌጠ ታርፋም ክም ህለው፣ እለ ዛሂረት እላ ደሚር ወሐሽም ሸዕብየት ሌጠ ለትረይሕ ክምተ፣ ለሐሽም ዋጅሁ ሰበት አለቡ፣ ርዩሕ እት እንቱ ክምሰል ነብር ልትአመር። እት አርልዩ ድድ ዳክል ከላያ ወነሻጣት ሐሽም ሸዕብየት ቃንጻም ለህለው ሸባባት፣ እት አርድ ረዪም እት እንቶም እግለ ሐሽም አክል ኢርዕብ ካልቃም እቱ ክምሰል ህለው ትትረኤ ለህሌት ሐቂቀት ሰበት ተ። ለሑዳም ዳክል ወጠን ታርፋም ለህለው ሸባባት ክእነ መስል ንዳል ምን ለአነብቶም፣ ዕምር ሐሽም ሸዕብየት ክምሰል ሐጭር ሸክ አለበ። ምነ ሱዳን ልትርኤ ለሀላ ሐርብ እንዴ ለጅአው እስክ ምስር ለልአቱ ላጂን፣ እስክ እላ 300,000 ባጽሓም ክምሰል ህለው መነዘመት ምጅልስ ቅራን ሐበረት። ሙነስቀት ሙነዘመት ምጅልስ ቅራን እት ምስር ኢሊና ፓኖቫ እተ ሀበተ ሐብሬ፣ ምን ሐርብ አድሕድ ሱዳን አንበታ እስክ እላ ዝያድ 300,000 ምስር አትያም ክምሰል ህለው እንዴ አሸረት፣ መነዘመት ምጅልስ ቅራን ምስል ሰብ ሽርከተ እንዴ ተዓወነት ከደማት ቀድም ክምሰል ህሌት አፍሀመት። እሎም ምን መሳክቦም ለሸዕተረው እት ገበይ መሓግዝ እግል ኢሳድፎም ለትፈናተ መራክዝ እቃሳት እሱስ እሎም ክምሰል ህላ፣ እግል ደሐኖም ህዬ ምስል ሕኩመት ምስር እንዴ ተዓወነው ሸቁ ክምሰል ህለው ሕብርት ህሌት። ሙነስቀት መነዘመት ምጅልስ ቅራን እት ምስር ላኪን ሰበትለ፣ ምን ሱዳን ለሸዕተረው ከእስክ ምስር እንዴ ለሀርቦ እት ሕዱድ ምስር ለትጸበጠው ወእስክ ኤረትርያ እግል ኢልጠረዞ ልትፈረህ ለሀለ ኤረትርዪን ለገበት ትግበእ ሐብሬ ሀበት። መደኒ ዳዕመ ሰሬዕ ዶል ጸብጠወ፣ እስክ ምስር ለሀርበው አላፍ ኤረትርዪን እት ገበይ ሐረስ ሕዱድ ምስር እንዴ ጸብጠዮም ሳጅኖም ክምሰል ህላ ልትአመር። እትሊ ወቀት እሊ፣ ምስል ሐሽም ሸዕብየት ዕላቀት ሰኔት እስት ልሌት ሕኩመት ምስር፣ ለዲብ ረአስ ኤረትርዪን ላጅኢን ተአጀርዩ ለዐለት ስጅን ወጠርዝ ዝያድ ተአተላልዩ ክምሰል ህሌት፣ ምን ሱዳን ምስር እንዴ ለአቱ ለትጸበጠው ብዝሓም ኤረትርዪን ስጁናም ክምሰል ህለው ወእስክ ኤረትርያ እግል ኢልጠረዞ ፈረት ክምሰል ህሌት እት ልትሐበር ጻንሕ ቱ። ለእብ ውሕዳት ሐረስ ሕዱድ ምስር ለጸበጦ ለህለው ለበዝሐው አንስ ወአጀኒት ላቶም ኤረትርዪን፣ እት አስዋን ወበሕር አልአሕመር ስጁናም ክምሰል ህለው ለትረከበት ሐብሬ ተአፍህም። ሐሳብ መተንሴት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ክርን ሰእዮብ። ፈንቅል ወተር ሕርየት። ምወተር ግብርነት። እትሊ አያም ለሐልፈ ለኤረትርያ ሐንተ ምልኩ እንዴ አታያ ቀትል ሰጅን ወክም ሐዘ ወዴ ለሀለ ሐሽም፣ እት ወሳይል እዕላሙ ክመ ታብዐናሁ ፈንቅል ወተር ሕርየት እንዴ ቤላ፣ ዝክረት 34 ሰነት እበ እሕትፉል ዐላ። ወሳይል እዕላም ሐሽም ሸዕብየት፣ እለ ወተር ሕርየት እንዴ ቤላ ለሐሌ እበ ለሀለ ወሰናቄ፣ እግል እለ ዐመልየት ለከጠጠው ወለነፈዘው ህዬ፣ እታየ ለህሉ እንዴ ቤላ ፈቅዶም ገብእ ወተእሪኮም ህዬ ልዘከር ገብእ። ቀደም 30 ሰነት አው ቀደም 20 ሰነት ለምስል ስያሰት ሸዕብየት መርሖ ለዐለው ወዮም ሐንተ እርድ ለአተዮም ወሰሮም ክም ኤቶች ከደን ምክራዮም ለአቅዋ ሞቶም ህለው ለኢልትደለው፣ እሊ ብጡልያት ልትበህል ለሀላ ዶል ልትዘከር ዶር ናዮም ቆፎ ልትፈቀድ። ክም ፍራስ ምክም ጤልመት። ምናድሊን ጀብሀት ሸዕብየት ቅያዳቶም ወጅኑድ ዓድየት ዲብ እላ ወተር ሕርየት ትትበህል ህሌት ዐመልየት ፈንቅል ለሻረከው ወዮም ምክራዮም ቅዊት ለህሌት ህቶም ሐቆ ኢዘከረው ህዬ ለታሪክ፣ ታሪክ አማን ቱ። እሊ ዮም ዲብ ወሳይል እዕላም ሐሽም ሸዕብየት እንታብዑ ለህሌና ለናይ አማን ታሪክ ህቱ ቱ። ለናይ አማን ታሪክ ህቱ ገብአ ምን ገብእ፣ ለዲብ እሊ ታሪክ ለሻረከው ወሐሬ እስያስ ለዐሰው፣ ከምክራዮም ለቀዌት ሞተው መሐየው ለኢልትደለው፣ አው አምዕሎም እንዴ ተአኸረት እት ልጁእ ነብሮ ለህለው ታሪኮም ከፎ ልትዘከር ሀላ? አብጣል ዐመልየት ፈንቅል ምን ወጠን ለኬነው፣ ምን ሰነት 91 ወሸዕብየት ኤረትርያ እብ ከማል ሐንተ ምልካ ለአቴታ፣ ሙናድሊን ጀብሀት ሸዕብየት ደለ እስያስ ዐሳከ ለሰጀነ ልግበእ አው ለሀርበ፣ ወለ ብጡልያት ሻቂ ልግበእ፣ ተእሪኩ ልትመሳሕ ወስሜቱ ትትከረ እንርኤ ህሌነ። ደለ ምስል እስያስ አክተለፈ፣ ህቱ ወተእሪኩ ምስል ልትደፈኖ። ምን ወሬሕ ሰብተምበር ሰነት 2001፣ መጅሙዐት 15 ከረ መሕሙድ ሸሪፎ፣ ጴጥሮስ ሰለሙን፣ ሀይለ ድሮዕ ወብዕዳም ውዘራእ ወቅያደት ሸዕብየት ሐቆ ሰጀነው፣ ደለ ህቶም ስውራም እቱ ለዐለው ሕላይ፣ ምነ ኤሪ ቲቪ ለልትበህል ተለፍዝዮን ሸዕብየት መነዐ። እሊ መሰልሰል እሊ፣ እብ መጃምዕ ወአፍራድ፣ ደለ ምስል እስያስ አክተለፈው፣ ከምክራዮም ለአቅዋ፣ ተእሪኮም ወስወሮም እንዴ ኢተርፍ፣ ምስሎም ተሐከከ። ሐቆ መጅሙዐት 15 እስያስ፣ ምስል ከረ ዐብደለ ጃብር፣ ምስጠፈ ኑር ሕሴን፣ አሕመድ ሓጅ ዐሊ፣ ዑመር ጠዊል ወብዕዳም ቅያዳት ተርፈ። ዲብ እላ መርሐለት እላ፣ ምን ሰነት 2001 እስክ ሰነት 2013፣ እለ መጅሙዐት እላ ለሐድረት እቱ መናሰባት ተለፍዝዮን እግል ኢልትቀደም ትመነዐ። ደለ ምስል እስያስ አክተለፈ፣ ተእሪኩ ስሜቱ ምስል ሐኮት መሰሐያ፣ እሱ ተእሪክ ቱ ለእሕትፋል ገብእ እቡ ለሀላ። ዲብ ዐመልየት ፈንቅል ልግባእ ወብዕድ ዐመልያት፣ ከረ ጴጥሮስ ሰለሙን፣ ከረ እሊ ላጂ ዲብ እንቱ ነብር ለሀላ መስፍን ሐጎስ፣ ከረ ዐብደለ አድም፣ ውለ እብ ምክራዩ ቅዊት ለህሌት ስብሐት ኤፍሬም፣ ዕመር ጠዊል ወብዕዳም ህቶም ቶም ለከጠጠው ወለትሓረቦ ለዐለው እንሰምዕ አነ ማሚ። ከእሊቱ ተእሪክ ሸዕብየት ወእሊቱ ተእሪክ ንዳል ሸዕብ ኤረትርያ ለልትበህል። ተእሪክ ለሸቀ ምስል መንባሁ ሐቆ አክተለፈ ምን ውጁድ ልትመሰሕ። እሎም ኩሎም ተእሪኮም ምሰሕ ለሀላ መጅሙዐት 15 ልግብኦ ወብዕዳም ምስል እስያስ እንደ ገብአው፣ እግል ሸዐብ ኤረትርያ እብ ስሜት ሕርየት እት ዕቡድየት ለአንበረው ቶም። ሐሽም ሸዕብየት ህዬ፣ እብ አፉሁ ወተር ሕርየት ልበል ወወተር ሰላም ፈንቅል፣ እግል ሸዐብ ኤረትርያ ወተር ዕቡድየት ምን ኢትገብእ፣ ወተር ሕርየት ጋበት ኢኮን። ሓይሳም መተንስየትና፣ ፈንቅል ወተር ሕርየት ታም ወተር ግብርነት እት ሐንቴ ለትብል አርእስ ዱሊ ለዐለ ዝዓት ሰእዮብ ተ ለሰመ ጽንሐኩም ወዲብላ ታመት ህሌት። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል መን ቱ። ስስ ሰነት ስጅን ማይ ስርወ እት ሐንቴ ለትብል ርእስ ሰሐፍየት ወሻይረት ይርጋለም ፍስሃ፣ እት መውቄዕ ፔን ኤሪትሪያ ለከትበተ ቅሰት መሰጃናት ተሐልፈት ሳምን አወላይ ክፋለ ቅዱማም እግልኩም ዐልነ። ዮም ህዬ ካልኣይ ክፋለ እግል ንቀድም እግልኩም ቱ፣ መታብዐትኩም እንሴ። ዮም 20 ወርሕ 10 ሰነት 2010 ሰዓት ፈጡር ክምሰል ሐልፈት፣ መፋትሕ መሳጂን ለጻብጥ ነፈር ስሜቼ እንዴ ሰማ፣ ልትላከውኩ ህለው ክም ቤሌኒ፣ ሻፍገት ዲብ አነ ቀነጽኮ ወትበገስኮ። ስሜትካ ትላከው ምን ገብእ፣ ክልኦት ሽዑር እቦም ተአገርስ። ሽዑር ፈርሀት ወሽዑር ሰእየት። ሚ እግል ልበሉኒ ቱ? ከፎ እግል ትሕለፍ እግልዬ ቱ? ለልብል ሰኣላት ፈርሀት አው ርዕብ ከልቅ እት ህላ፣ ለልትሰአል ምኖም ለአለቦም ወቅድየቶም ለኢለአምሮ መሳጂን ሰበት ተአምር፣ ስሜትከ ክም ትላከው ምን አመረ እንዴ ትቤ ሰእየት ወዴ። እተ መደት ለሀ መሳጂን እንዴ በዝሐው፣ ዝንዛናት ሰሩ እግል ሐዳይስ መሳጂን ለአዳሉ ሰበት ዐለው፣ እቼ ለአምጽአወ ሐቴ እም ዐለት። ለእም እንዴ አሳጅዐት ወደሐረት ሳርሐተኒ። ዐስከሪ ታልየ ለዐለ ቅስም ተሕቂቅ እንዴ አብጽሐኒ፣ እግል ለሐረስ ሰለሜኒ። ዎሮት ምነ እት ተጅሪበት ተሕቂቅ ለዐለው ዐሳክር፣ ወቀደም እለ ተሕቂቅ ዋዲ ምስልዬ ለዐለ፣ ምስል ኦሮት ብዲር አነ ውህቱ ለንትአመር፣ ወዲቡ ክምሰል ሸቄ ሐረ ክምሰል ሰጀንኮ ለአመርኮ ነፈር ምስሉ ጸንሔኒ። ውራቅ፣ ከልበሻት ወመረዊመ ዐለ እተ ለአካን። ምስለ አነ ውህቱ ለንትአመር ነፈር ሐቆ ሰላላምና፣ ህቱቱ ህግየ ለአንበታ። ሕቼተ። እት ድቁብ ተሕቂቅ እንዴ ኢተአቴ፣ ኖሼ እግል እትሃገያ ወአፍህመ መጽአኮ ቤላ። ሽክረን እቤሉ ስሜቱ እንዴ ሰሜኮ። እት ድቁብ ተሕቂቅ እንዴ ኢተአቴ፣ አማን ተሃገይ። ነሲሐት ለትመስል አትፋርሆት። እሊ ዮም 20 ወርሕ 10 ሰነት 2010 ቱ ለዐለ። ፈጅራታ ዮም 21 ወርሕ 10 ሰነት 2010 አዳውሕየት መፋትሕ ዝንዛና ለጻብጥ ነፈር መጽአ። ልትላከውኩ ህለው ልብለኒ እት ሀላ ሰኒ እሱፍ ዐላ። እለ ለሰምዐት ምስልዬ ስጅንት ለዐለት እም እብ ድንጋጽ ለለትወዴ ሰአነት። እብ ሸፋግ ጎልፈት ጃምደት ወብሽኪር አልበሰተኒ። ዮም ላተ እግል ልቅተሉኒ ቱ እንዴ እቤ እት እወድቅ ወእቀንጽ አስኮም በገስኮ። ምስለ አምዕል ለቀዳሚ ዙቡጣምየት ለዐለው ገሮብዬ ሕቡጥ ወሰኒ እወጀዕ ዐልኮ። ለሐረስቱ አስኮም እንዴ ገይስ እብዬ ሰኒ እሱፍ ዲብ እንቱ፣ አብሽርኪ ቤለ እብ ክርን ድህርት። እት ክእነ መስል ሓላት፣ ምን መጺጻትነ ለመጽኦ ወለልጀረሶ ለዐለው ሐረስ ሑዳም ኢኮን። ዲበ ሐረስ እንዴ ተንከብኮ ቅስም ተሕቂቅ በጽሐኮ። ክልኦት አምዕል ለቀዳሚት ድግዱጋምየ ለዐለው ወቀደም ሰነት ሐቆ ሰለስ ዮም እግል እምጸኪ ቱ ዱሊት ጽንሒ እንዴ ቤላ ለአትፋርሀኒ ለዐላ፣ እብ እስሉብ ተሕቂቃዊ እሙር ሕጉር፣ ስልሲቶም ግሱያም እንቶም ጸንሐውኒ፣ ወእግል እትገሴ አው ማውር አስደረው። ሰአላት አንበታ። እለ ቅሰት እግልሚ ከተብክያ? ለናይ አምዕል ቀዳሚት ሰኣል ብሊ ዮም ማጽእ ለሀለ መሐቅቅ ደገመ እግልዬ። እለ ቅሰት እከትበ እት ህሌኮ ምን አማን ብግስታ። ዎሮት ምስልዬ ደርስ ለዐላ፣ ምን እንሰር ክምሰል ሀርባ ዋልዴኑ 50,000 ናቅፋ ድፍዖ በህለው። ወሐቆ እለ ህቱ እት በሐር ሞታ። እለ ቅሰት ተእሲር ወዴት እቼ ከከተብኮሀ እቤሎም። አስክ ለዐድ እግል ትንስኢነ ትቀድሪ? ሰኣላት ሐደሰ እቼ። ሰኒ ነስአኩም እቤሎም። አስክ ዐድ ምን እነስኦም ሙትአክደት ይዐልኮ። ለቅሰት ላኪን አማን ተ። እባሁ አርእስ ናይ ተሕቂቅ ቀየረ። እት ሰነት 2006 ለትከተበት ናፍቆት ለትብል ሽዕር ናየ ምና ቤት ሐቴ እንዴ አስመየኒ፣ ምን ቱ ለከጠጥኪ እንዴ ቤለ ሰአሌኒ። ምን እግል እበለከ፣ ረቢ ለፈርዳያ ዲብዬ ተ፣ አዳም ህዬ ምነ ረቢ ለቀስመየ እሉ አየ ገይስ እቤሉ። እንታይ ንበለካ ወአውቲስታ ለልብላ አሽዓርዬ መሰሌኒ ምነን። ለአነ ሀብኩቱ ተውዴሕ ላኪን ይአግነዐ እሉ። ምን እግል ቀጥቃሺ ተሐዚ ህሌኪ? ለዲብ ሬድዮ ባነ ለሸቁ ወለ እብ ስሜት በርናምጅ አምር ክቱብ ሸባባት እግል ትነዝሞ ለትወዱ ኩሉ ነአምሩ ክም ቤላ፣ ለመረዉ ከፎ ነስአዉ ኩሉ ረአሱ ኢርኢኮሆም። ደገድግ ወደውኒ። እግል ልዛብጦ በዲር ዱሉያም ምን ኢጸንሖ፣ ለመክሐዳነ ላተ ሰኒ ሃደት ዐለት። ገሮቢ እበ ዐመል ቀዳሚ ለዛበጠውኒቱ ሀመትል ጋብእ ዐላ፣ ውባየት እርድ ወደቅኮ። ለእሙር ሕጉር ገዲም መሐቅቅ እት ረአሼ እንደ ኬዴኒ፣ ተማም እተ በላጥ ደዐኬኒ። ለካልኣይ ህዬ እገርዬ እንደ ኬዳ፣ ብሽኪልየት አፉዬ እንደ አተዩ ዐሜኒ። ለሳልሳዮም እተ ቅስም ተሕቂቅ ዐላ። ሚ ወደ ዐለ ላኪን ሐቴ ኢፈቅድ። ሐቆ እለ አትፋርሆት እት ኢኮን ሰአላት ይዐላ። ሚ ትወዱ? አየ ትገይሶ? ወምን ምስል ምን ትትራከቦ ኩሉ ነአምር። ከሊማቶም ወመረዊሆም ኩሉ ምስል። ክልኢቶም ሰበት ተዐበው፣ እግል ለዓርፎ እብ ከልበሸት እት ዕጫይ ሰኒ ትሩድ እግል እት አሰር አማውር አስደረው። የው ሐሰብኩም እንዴ እቤ ተሐሰብኮሆም። ልሰዕ እግል ትሙቲ ቱ ለልብል በሊስ ናሽፍ ባልሳቼ። ክልኤ እዴዬ እብ ከልበሻት እንዴ አስረወን ወአብራኬ ወእደዬ ዲብ ሕድ ክምሰል ስግ እንዴ ወደው ህዬ፣ እብ ነሐርየት ተበላጥ አውደቀውኒ። ርሓት እገርዬ ለዐል ገንሐያ፣ ወእግል ዐዛብ ሓሪት አዳለወን። ሀደፎም፣ ምንዬ አማን እግል ልርከቦ እንዴ ኢገብእ፣ እት ረአሼ ጀሪመት ሌጠ እግል ልውደው ምን ሐዘው ቱ። መረዊት መቅጠንየት ካረ፣ ላመ ክልኤ ረሐት ናይለ እገርዬ መሪሆም እግል ልትካሬ እተን ፍርሰት ረክበው። አማን ተሃገይ፣ ኢሞትኪ ምን ገብእ ነዝም ምንኪ ኢትሰኢ፣ ቤሌኒ። አነ ለእትሃገይ አማን አለብዬ፣ ህግያዬ ለለሰማዕካታ። እንቱም ላኪን ለእለ ተሐዙ ህሌኩም እንዴ ከተብኩመ፣ ዲብ እለ ፈርሚ በሉኒ እፈርም እግልኩም። አክር በጽሐኮ ወሞት ሸበተኒ። ለእንቲ ወዴክዩ ሕነ እግል ንክተቡ እግልኪ፣ ለአማን እግል ትትከረይ እታቱ፣ እንዴ ቤለው፣ ዝያድ ዝባጦም አተላለው። አነ እት ቀይቡበት አቴኮ፣ ወምነ ዝባጥ ምዶል ክምሰል በጥረው ምዬ ይእደሌ። ሐቆ መደት በረ ምድት እት አነ ሐሶሴኮ። እተ ክምሰል ህሌኮ እግል እፈርግ ወምነ ልክፍት እቱ ለዐልኮ እግል እትከማተት ክም ጀረብኮ፣ እግለ ሐረስ እግል ልንስአኒ ትላከዉ። ሀየ ትበገሲ ቤለውኒ። እግል እቅነጽ ምን እቤ እሚ ሒለት። ምነ አካን ብግስ ዶል እቤ ምን ሐዲስ ቀይቡበት አቴኮ። ለእተ መዐስከር ለዐለት ሕክምና አብጽሐውኒ። ሓለት ዓፍየቼ ላኪን እንዴ ተአኬ ጌሰት። ለእተ መዐስከር ለዐለው ሐካይም ወሕክምናሆም ሐቴ እግል ልውደው እግልዬ ኢቀድረው። አስክ ምስተሽፈ ሐሊበት እግል ኢልንዱኒ ላኪን፣ ለስር ከደን እግል ኢልፍገር ለሐኪም ይእሰምሕ ለቤላ። ሐቆ እላ፣ ሚ ጀሬት ልፈቅዱ ሀላ ወለ ኢፈቅዱ። እት ክል ተሕቂቃቱ ርእስ ለቀይር እግልዬ፣ ቀደም እላ፣ አንፋር ረድዮ ባና ምስል ራድዮ መዓረደት ክምሰል እንሸቄ ወማል ክምሰል ዘፍዑና እተ ትብል ዒን በዝላምቦ ከልል እግልዬ ዐላ። ኩሉ ለትከቲቡ ድድ ወጠን ወሕኩመት ቱ። እግልሚ ክምሰሉ ትከትቢ ለእግደ መሐቅቅ አስተለሜኒ። አነ ድድ ወጠን ወሕኩመት ኢከተብኮ። እሊ ክቱብኪ ቱ ማሚ? ምን አሽዓርዬ ንስከት እንዴ አምጽአ፣ 50 ቅርሺ ለትብል ሐጫር ቅሰት እንዴ ሰማ እግልዬ። ክቱብዬ ቱ፣ ላኪን ክም እሊ ልትበህሉ ለሀላ መዓኒ እንዴ ሀብኩ ኢኮን እከትቡ ለህሌኮ እቤሉ። ሐሳይት ነሲሐት ይእንቲ ዲብ ኢኮን፣ እለ 50 ቅርሺ ትብል ህሌት፣ 50 ናቅፈ ወከተብክያ። አነ ኢኮን ቅርሺ እብል ህሌኮ። እተ ቅሰት ለህሌት እም ተ ቅርሺ ትብል ህሌት፣ ወክም መብዝሐን እማት ህታመ ቅርሺ ትብል እቤሉ። ኩሉመ ሚ ፈርግ ቡ? ለቅሰት ላኪን እንቲ ከተብክያ። ለዲብለ ቅሰት ለሀለ እዳሪ ህዬ፣ መስኡሊነ ወእዳርይነ እክል እሊ ሙጅሪሚን ቶም? ኩሎም ክምሰሉ ኢኮን። ዲብለ ቅሰት ለሀለ ላኪን ጠቢዐቱ ተ። ለቅሰት እንደ ፈትሾት ላፕቶፕዬ ረክበዋ። እግልሚ ቱ መሰል ሰኔት ላቱ ወሸዐቡ ለልርሕም እዳሪ እቡ ቅሰት ኢትከትቢ? ሸባባት ወጠኖም እንደ ሐድገው እግል ኢልህረቦ ለልአትናይት ወለልአሳጄ ክቱብ ኢትከትቢ ክም ቤሌኒ፣ ክእነ ትብሉ ለህሌከ መስኡል ርእየት ይአነ እግል ይእበሉ፣ ከብጄ ሰኒ ረቀት። ለናይ ሸባባት ላኪን ክምሰልሁ ተ ለሸሬሕ። ለእም ዋልዳ ምን ሳዋ ክምሰል መጽአ እግል ትህዴ እሉ እንዴ ትቤ ሰለፈት ወትከለፈት ወእግል ህዳይ ለገብእ ክም ዛቤት፣ እት እዳረት እንዴ ትላከዋ ዋልዳ ክምሰል ሀርባ ወ50,000 ናቅፋ ክምሰል ቤለዋ፣ ለህግየ ክም ኢትፈረገት እለ እግል ትትአከድ፣ 50 ቅርሺ ክም ቴለቶም ተውዴሕ ክምሰል ተሀየበያ፣ ግያስ ዋልዳ ወዴን ኩሉ ምስል እንዴ ትሰደዳታ፣ ዴና ምን አያ ክምሰል ፈዴ፣ ኩሉ ባዲ ምነ ዲብ እንቱ፣ ዋልዳ እት በሐር እንዴ ቶቃ ክምሰል ሞታ፣ ኸበር ሞቱ መጽአያ። እለ ቅሰት፣ ሸባባት ምን ዐዶም እግል ኢልልጅኦ፣ ድራሰት እግል ትግበእ እሎም እንዴ እቤቱ ለከተብኮሀ እቤሉ። እግል እለ ቅሰት አነ ወህቱ ክል ምኒነ ከናዩ መዕነት ሰበት ሀበያ እግል ነአተፍቅ እተ ኢቀደርነ። ሞረ እንዴ ነሲ እግል ልገራድ ምኒ አንበታ። ሰልፍ ደንገጽኮ። ሐረ ላኪን ምን ነፍሼ እግል እዳፌዕ አንበትኮ። ደለ እግል ትክራዕ አስኩ ለትበገሰት እዴ ቀረሽብ ወደያ። ምን ስጋጄ ወተሐት ወምን አብራኬ ወለዐል እብ ዝፋት ሀነክል ወዴኒ። እት ምግብ ሐተ ዶል ሐተ ዶል ክም እቤሉ ምነ ዝባጥ ባጥራ። ተዕተርፊ ክቱብኪ ድድ ወጠን ክምቱ እንዴ ቤላ ሰኒ ሓርቅ ዲብ እንቱ ትሰአሌኒ። ዓደት ብዲብዬ ወደም ብዘሕ ፈግር ሀላ። ዐመል ቀይር እግልዬ እንዴ እቤ ተሐሰብኩሁ። ኖስኪ ተአምሪ ቤላ ብዕደት ሰእየት ዐለት እሉ መስለኒ። ምነ ዐለዩ ዝያድ እት ለአኬ ዝባጡ አተላላ። ዝባጡ ኪሎ አቤኮ። እርድ መውዒታት ቀለብኩሁ። ለምስሉ ማጽእ ለዐላ ለአነ ወህቱ ንትአመር ወእሞላድ ቅሩብዬ አካን እግልነ ሐድጋየ ወፈግራ። ብዞሕ መረዊት መቅጠንዬ ክምሰል በርዳ፣ ምን በረ ክምሰል ትላከዩ፣ ለዝባጥ በጥረ ምኑ ወአነ ሽወያ ናገት ረከብኮ ወምነ ዋቀት እቱ ለዐልኮ ትከማተትኮ። ሚ ክምሰል ትበህለው አላህ ዓልም። ለመሐቅቅ አቅበሌኒ። የለ የለ ጊሲ ቤላ። እት መቅጠንዬ እተ አላራክባ እንዴ ቀረሽበኒ እስክ ባብ አብጽሔኒ። ወዲብለ ሐረስ እንዴ ተንከብኮ እት ዝንዛነቼ አቅበልኮ። ኩሉ ገሮብዬ ሐብጣ። ጥራሽ ወለዓደት አትሳዳ እቼ ወሰኒ ተዐብኮ። ጾር ሐካይም ናይለ መዐስከር ወለ ምስልዬ ሳክነት ዐለት እም እንዴ ገብአኮ፣ እብለ እኪቼ ወዐልኮ ወትመዬኮ። ሓይሳም መተንሴት በርናምጅ መስኡል ምንቱ። 6 ሰነት ስጅን ማይ ስርዋት ሐንቴ ለትብል አርእስ ሰሐፍየት ወሻዕረት ይርጋለም ፍስሃ እት መቅዕ ፔን ኤረትርያ ለከትበታ ቅሰት መሰጃና ካልኣይ ክፋል ዲብለ ታምም ሀላ። ሳልሳይ ክፋል እተ ትመጽእ ሳምን እግል ልትቀደም እግልኩም ቱ። መታብዐትኩም ነሐምድ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።